I left my heart in San Francisco. ܐܝܡܢ ܕܚܕ ܨܠܡܢ ܬܦܩ ܒܡܕܝܢܬܐ ܕܣܢ ܦܪܢܣܝܣܟܘ، ܣܗܡܐ ܙܘܕܐ ܕܐܢܫ̈ܐ ܒܬ ܬܚܡܢܝ ܕܚܙܝ ܠܗ ܓܫܪܐ ܕGolden Gate، ܝܢ ܒܝܬ ܐܣܝܪ̈ܐ ܕAlcatraz، ܝܢ ܒܘܪܓܐ ܕCoit Tower، ܝܢ ܥܠܘܠܬܐ ܕLombard. ܐܝܢܐ ܐܝܬ ܚܕܐ ܡܪܓܢܝܬܐ ܛܝܡܢܬܐ ܛܘܫܝܬܐ ܒܦܢܝܬܐ ܕSunset District ܕܣܢ ܦܪܢܣܝܣܟܘ، ܕܡܘܡܟܢ ܪܒܐ ܐܢܫ̈ܐ ܠܐ ܐܬܝܐ ܠܒܠܝܗܝ ܕܣܚܒܪܝ ܠܗ. ܐܝ ܕܝܠܗ ܡܪܥܝܬܐ ܒܪܝܟܬܐ ܕܡܪܝ ܢܪܣܝ ܡܠܦܢܐ، ܕܦܝܫ ܠܗ ܫܘܬܐܣܬܐ ܒܫܪܝܬܐ ܕܚܡܫܝ̈ܐ، ܘܚܪܬܐ ܒܢܝܬܐ ܒܐܝܕܬ̈ܐ ܟܫܝܪ̈ܐ ܕܗܕܡ̈ܐ ܕܓܢܗ. ܕܐܝܩܪܗ ܦܝܫ ܠܗ ܡܘܪܡܐ ܐܝܡܢ ܕܗܘܐ ܠܗ ܟܘܪܣܝܐ ܩܐ ܦܛܪܝܪܟܐ ܢܘܪܐ ܠܨܢܕܘܩܐ ܕܡܪܝ ܐܝܫܝ ܫܡܥܘܢ، ܘܟܠܝܬܐ ܝܠܗ ܗܠ ܐܕܝܘܡ ܝܘܡܐ ܒܢܛܪܐ ܣܦܝܢܘܝܬ̈ܐ ܘܗܝܡܢܘܬܐ ܕܥܕܬܢ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ. ܕܟܠ ܫܒܬܐ ܟܐ ܓܡܥ ܓܘܗ ܒܢܘܢ̈ܗ ܡܢ ܦܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܓܪܒܝܐ ܕܟܠܝܦܘܪܢܝܐ، ܕܫܪܟܝ ܒܨܠܘܬ̈ܐ ܘܪ̈ܙܐ ܩܕܝܫ̈ܐ، ܒܚܘܪܙܐ ܦܪ̈ܝܫܐ ܦܪ̈ܝܫܐ، ܘܐܦ ܙܐ ܫܘܬܦܐܝܬ ܒܚܘܒܐ ܐܝܟ ܚܕܐ ܒܝܬܘܬܐ. Your golden sun will shine for me. ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܘܡܢ ܠܥܠܡ ܥܠܡܝܢ ܘܐܡܝܢ. ܐܒܘܢ ܒܫܡܝܐ ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ ܩܕܝܫ ܩܕܝܫܐ ܐܒܘܢ ܒܫܡܝܐ. ܕܡܪܝ ܫܡܝܐ ܘܐܪܥܐ ܪܒܘ ܫܘܒܚܐ، ܥܝܪ̈ܐ ܘܐܢܫ̈ܐ ܩܐܠ ܠܟ ܩܕܝܫ ܩܕܝܫ ܩܕܝܫܐ. ܒܪܬܘܠܡܐ، ܒܪܬܘܠܡܐ. Bartholomew. Bartholomew. Matthew. Matthew. ܡܬܝ. Philip. ܦܝܠܝܦܘܣ. Thomas. ܬܐܘܡܐ. Matthias. Matthias ܝܠܗ ܗܘ ܕܦܝܫ ܠܗ ܡܘܬܒܐ ܒܫܘܦܐ ܕܝܗܘܕܐ ܕܝܠܗ ܡܬܝܐ. Okay, good. ܐܘܐ ܝܠܗ Simon the Zealot، ܝܥܢܝ ܝܠܗ ܫܡܥܘܢ ܩܢܢܝܐ، ܐܝܬܢ ܗܠܒܬ ܬܪܝ ܫܡܥܘܢ̈ܐ. James. James، ܐܝܬܢ ܬܪܝ. So ܐܘܐ ܝܠܗ James the son of Alphaeus، ܝܠܗ ܝܥܩܘܒ ܒܪ ܚܠܦܝ. ܚܝܬ. Good. So ܐܘܐ ܝܠܗ Thaddeus، ܝܢ ܒܫܡܐ ܬܕܝ، ܝܢ also ܦܝܫ ܠܗ ܩܪܝܐ ܠܒܝ. James. So ܐܘܦ ܐܢܬ ܝܘܬ James، ܝܘܬ James the son of Zebedee، ܝܥܢܝ ܝܥܩܘܒ ܒܪ ܙܒܕܝ. John. Good. ܝܘܚܢܢ. Andrew. Good. Andrew ܝܠܗ ܐܢܕܪܝܘܣ. Simon Peter. Good. ܗܘ ܓܘܪܐ ܫܡܥܘܢ ܟܐܦܐ. ܒܪܓܕܐ ܘܚܘܒܐ.